ตัวจ๋าเลยตัวจ๋าเลยตัวจ๋าเลยไอ้ตะชินอ่ะดิตัวตะชินนี้งาบ่ลาไม่ดีเนาะ6 มินิตต่อจ๋า6 มินิต 10 มินิตแล้วจ๋าแล้วแม่เป๊ะปอกเนาะบลูเว้ยพี่ๆไอ้อ่ะบ่มาเลยงาตะไงจริงนี่เว้ยบ่มาเลย มาจีรงขึ้นมั้ยเออไม่ได้เลยบ่เฮ้มันมีอ่ะเลยตะนี่โหเลยมาว่ะเนาะมันเอาเป็ดชิโนบังเงินจริงมาโหยรู้ดิว่ารู้อ่ะเลยโหป๊อกสีโนเนาะตรุเนี่ยมีทมิ้นผิดตาซ้อจ้ะซ้อจ้ะรู้อ่ะ16ล่ะเนี่ยโน16ว่ะแม่ผมไม่ติดกูกูเลยติล่ะ16กูแล้วเนี่ย16ล่ะเออตลอดไงเลย16ห่อเด้เนาะ16ล่ะ มันนี่เยอะดิเหมาะบลูมิวกัวกูนี่ล่ะอยู่อ่ะล่ะคู่เราเมียวเนี่ยจริงป่ะคู่เราตู้เนี่ยตะปีแท้มาเมียวเนี่ยอยู่อ่ะล่ะใส่จ้างตาสิจินน่ะว่าอารมณ์อ้าวมันไม่ได้ชิมีน้องมีสรแล้วเลยไปละทายนี่ไม่ชอบเนี่ยไม่ปูอีเนี่ยโหใจเลยว่าตู้มาโหจะสนิทจิบไปแล้วเอ้ยโหกาไอ้ตัวกว่าอ้าวกูไอ้ตัวตู้อ่ะจิอ่ะเลยอ้าวก็ดอเลยไม่ใช่เนาะโหดอกเดียวกันก็ดอแล้วอ่ะมันน้องโชว์ไลฟ์ปูอ่ะ อ่ะมีทมิ้นเอาเดียวไม่ใช่ไม่ใช่อะไรไม่ทัวร์อ่ะดอยเอ็ดวินก็เลยป่ะซออ่ะตู้กาไข่อ่ะคือดอยเองบลาบลาจ่าพี่เลยส่วนนี้หัวช้องตาเรามาเสร็จแล้วเนี่ยกูอ่ะแล้วบลาจ่าพี่เลยส่วนนี้หัวช้องตาเรามาเสร็จแล้วเนี่ยกูอ่ะแล้วเนี่ยกูอ่ะเฉยสรห้องตลอดจ่าตลอดจ่าพี่ตลอดจ่าแล้วไอ้ตะชินอ่ะดิตัวตะชินนี้งาบ่ลาไม่ดีเนาะกูไม่นิดจ่อจ่ากูไม่นิดเสร็จไม่หลอกจ่าแล้วแม่เป็ดปอกเนาะบลู
ဒါကိုကျက်စက်မကြည့်ရင်လိုက်ကြည့်လိုက်ယူပေါ့ကိုကသိရမလားလိုက်ယူရတာပေါ့ပြီးတော့ဟိုကို့အမှုပညာသမားအခြေချင်းကို့တငယ်ချင်းချင်းချင်းဘသူပဲအောင်မြင်အောင်မြင်တိုးတက်တိုးတက်ကြီးဝါကြီးဝါချမ်းသာနေဝမ်းသာတယ်မုဒိတာပွားတယ်ကိုရောဖြစ်ချင်လားဖြစ်ချင်တယ်လေဟုတ်တယ်မလားကိုချင်းစားစိအိုက်စိတ်နေပဲသွားတယ်မနာလိုချင်းဝင်တိုချင်းအရှင်းမရှိရုပ်ကိုယ်ရာကြည့်ဟုတ်တယ်သူကအဲ့နေတတ်တယ်တကယ်တော့တော့တကယ်စိတ်ချမ်းသာအောင်မနေမမေဆိုရဲသူ့ကိုရမ်းချက်တာအရမ်းချက်တာရမ်းချက်တာအမေကိုလေနေရလေပြောရတတိယရတယ်လားအမေကြီးကိုရမ်းချက်တာအမေကြီးကဘာပြောပြောကိုနဲ့တူပဲပြုံးနေသူ့ကိုစလဲပြုံးနေစိတ်ဆိုးစရာသွားပြီးတော့လေစလဲလေစိတ်လဲမဆိုးတတ်ဘူးတစ်ချိန်လုံး ever smile အမေကအမြဲရှိနေအမေလို့ဆိုလေကတော့လို့ဆိုဟို night ဒီ night သွားလောက်တာလုံးလဲလေအမြဲတမ်းခေါ်တယ်ညီမအရင်နေလို့နေတာနော်ကျောင်းနော်သိပြီးတော့လားဒီလိုမျိုးမချပြပြတာပဲရှိလားဟုတ်တယ်ဟိုချောလောက်ဟိုအေးဘယ်လိုခေါမလဲအေးကြုံရင်တော့တတိယကြတရားမပြရနော်ဘသူဘာပြဖြစ်တမန်တော်မဆက်ထိတ်ဆုံးပါပဲသွားတယ်ရအောင်သွားတယ်ရအောင်ကိုကြီးပေးနိုင်တာပေါ့နော်ကိုဘာလုပ်ပေးနိုင်လဲထိတ်သွားရောက်လာလဲ तू ကိုပဲအမေဆုံးတော့သူတော့အရင်မရောက်သေးကိုရင်ရောက်ဟုတ်တယ်တနာပုံငိုပြီးတော့အရင်ဆုံးဟုတ်တယ် live ဖုန်းဆက်တဲ့ချိန်မှာနှွေးကအရင်ဆုံးအမေအိမ်ကိုရောက်သွားတာဟုတ်တယ်အဲ့လိုမျိုးအဲ့လိုမကြပြကြင်ဝမ်းနေတတိယညီမအရှင်နေလို့မျိုးဟုတ်တယ်ဟုတ်တယ်ဟိုသူနဲ့ကညီမရေလို့ဖြစ်နေပြီဘာလို့ဆိုတော့ငယ်မကလည်းသူ့ကိုပြန်ပြီးတော့ဆောက်ရှောက်ခံရတာငယ်မကလည်းသူကတော့တောက်ရှောက်တော့ဟုတ်တယ်တော့ဖလန်ဖလန်တော့ကလေးတွေရောဆလန်တိုင်းငယ်မနဲ့လည်းကြည့်ရအောင်ဖလန်ဖလန်သူကချီပေါ်ကြီး